ଜୟ ଜଗନ୍ନାଥ ସାଙ୍ଗମାନେ, ଦେଖନ୍ତୁ, ଜଗାଗୁଡ଼ା ଗାଁରେ ଏକତ୍ରିତ ହୋଇ ରାସ୍ତା ପାଇଁ ଦାବି ରଖିଛନ୍ତି। ଆମର ଗାଁରେ ରାସ୍ତା ବନ୍ଦ ନାହିଁ, ପୁରା କରିବି, ହେଲା। ଦେଖନ୍ତୁ, ଏଇଟା ହେଲା ନବରଙ୍ଗପୁର ଜିଲ୍ଲା ପାପଡ଼ାହାଣ୍ଡି ବ୍ଲକ ମୈଦଲପୁର ପଞ୍ଚାୟତ, ଗ୍ରାମ ହେଲା ଜଗାଗୁଡ଼ା। ରାସ୍ତା ଦେଖନ୍ତୁ, କିନ୍ତି କାଦୁଅରେ ପଚପଚ ହଉଛି। ଗାଁ ଲୋକ ଦାବି ରଖିଛନ୍ତି, ଏଇ ଗାଁର କାମ ଉନ୍ନତି ହେଲେ ଟିକେ ଗାଁ ଭଲ ହୁଅନ୍ତା। ଗାଁ ଲୋକଙ୍କ ପ୍ରତିକ୍ରିୟା ନେବା। ଆମର ଗାଁ ରାସ୍ତା କେନ୍ତା ପୁରା କାଦୁଅ, ବର୍ଷା ମାସ ନାଇକି ଚାଲି ବୁଲି ନାଇଁ ହେବାର। ଆମର ଗାଁ ଶାନ୍ତିରେ ଆମେ ନାଇକି ଏଠି ରାସ୍ତା ନାଇକି ବୁଲବାକେ ନାଇଁ ହେବାର କି କେନେ ସାନ ସାନ ପିଲା ତ ସେ ନାଇକି ସ୍କୁଲ ଯିବାକେ ନାଇଁ ହେବାର। ତମେ ତ ରାସ୍ତା ଦେଖବା, ଦେଖି କରି କୁହା ହଲ, ଆର୍ ଜଗାଗୁଡ଼ା ରାସ୍ତାକେ। ଆଜିକାଲି ନାଇକି ବେଡ଼ା ଲୋକ ପାଲା ରଖବା କଥା ନାଇଁ, ରାସ୍ତା ରାସ୍ତା ପାଲା ରଖି ବୁଲବାର ଆଇବେ। ଆମର ଗାଁ ରାସ୍ତା ତ ଏମିତି ବେ ଆରି। ଆଜି କି ବେଡ଼ା କିଟା ଦରକାର ନାଇଁ, ଆମକୁ ରାସ୍ତା ଏମିତି ରାସ୍ତା ତ ଭଲ ଅଛି କି ନାଇଁ? ଏଠି ଆଗ ପାଲା ରଖି ଦେବେ ଆର୍ କାଇଁ ଆର୍ କରିବୁ କାମ ଆରି। ଦେଖା ବଲ ସରି। ଦେଖନ୍ତୁ, ଏଇଟା ହେଲା ଜଗାଗୁଡ଼ାର ରାସ୍ତା, ଗାଁ ଭିତର ରାସ୍ତା। କେଉଁ ଅବସ୍ଥା ହେଇଛି, କାଦୁଅ ଯେ ପଚପଚା, ରାସ୍ତାକୁ ଚାଲି ହେଉନାହିଁ, କିଛି ନାହିଁ। ପୁଅ ଝିଅମାନେ ଯଦି ସ୍କୁଲ ଯିବା ପାଇଁ ଚାହୁଁଛନ୍ତି ହେଲେ ଯାଇପାରୁନାହାନ୍ତି ଏଇ କାଦୁଅ ରାସ୍ତା ପାଇଁ। ଦେଖନ୍ତୁ, ଏଇ ଗାଁ ଲୋକମାନେ।